अयिन सोया लट्ठा डुएगा सेजू ने तकु जा तेंसे खनायारे बेम्यो ये ठेंगे या पान्या तकु पिरे उम्याले पान्या हो अम्याप्ती दुरे प्याले तोम्यु गुन्या सांग्या निरेलो तन्यें दाई टाइं दे दाई सोया पुएगा ब्यो जा लाई दबा दिलो पुएले नाई मुद्वा सोया पुए बाचा ने अटू อลุชินเนี่ยหลุดั้งหมู่นี้เนี่ยปิ๊บเปลี่ยนตัวผู้ชินนี่ล่ะဖြစ်ပါတယ်ကျွန်တော်တို့ငယ်လေးတဲ့ကစားလာတာဥမြန်လေးပန်းချန်ဆိုတာရှိပါတယ်အာမပိုင်းမှာစီပင်ရဲ့ဟိုတိုင်းယုံနေတဲ့တိတ်ထားပြီးတော့ကျွန်တော်တို့မြတ်ပြည်သူတောက်ပြူနိုင်အောင်မြတ်ပြည်သူနဲ့ဆိုင်တဲ့ပန်းချန်ကိုကျွန်တော်တို့ပြန်လဲရယူဆောင်ရွက်ချက်ဖြစ်ပါတယ်ဒါကြောင့်မလို့ကျွန်တော်တို့နေသူနေသားများအလောက်လဲဝမ
ဒီနေ့ကျွန်တော်တို့ကစက်ကိုရနေ့ကကြာရောက်ခဲ့တဲ့ဒေါအောင်ဆန်းစုကြည်ရဲ့86နှစ်မြောက်မွေးနေ့အထိမ်းအမှတ်အနေနဲ့တပင်းစိုက်ပျိုးမှုတွေကိုမြို့ခံတွေကပြုလုပ်ခဲ့ကြတာပါ။ခေါမမမိကုမစိုးမိသားစုလိုက်တော့ကောင်းဟိုရောက်ပတ်တင်နောက်နိုင်ပါတယ်ကျွန်တော်တို့ကတော့ဒီမှာကလစ်ကစားကွင်းတွေသူရဲ့ဟိုရှုံးဝေးတန်းတွေကိုအားလုံးစီစဉ်ပေးမှဖြစ်ပါတယ်။နောက်ထပ်လည်းရေးရသေးပေးတဲ
ไอ้นี่เนี่ยอะไรกันตายสิเป็นตายอีกอย่างสองอู่เลยอันนี้พี่ดูเนี่ยตัดสายเนี่ยนี่จะคุยพี่แล้วบ่ยูกันนี่ก็มีอะไรนี่จ้าบ่เราเกี่ยวกับวันต่อไปเนี่ยแม่เนี่ยก็เลยไปที่เขาเปลี่ยนไปเดี๋ยวอยากดูคุณเลยพี่ว่าอะไรกันพี่ว่าส่วนนั้นเราดีตอนนี้มาดูมือแป้งเช้าโอ้เช่นเดียวกันเฮ้ยมีสิ่งเขาพูดเรื่องมีแบบเดียวกันว่าอะไรจู่เลยจู่สุดเลยพี่ว่าส่วนที่แป้งเช้าเลยฮะแล้วแบบแม่เนี่ยก็คลิกจะไปเรื่องมือเล
ီးခံခဲ့ရတာဖြစ်ပြီးတိုင်းဒေသကြီးစီပင်ရုံအဆောက်အအုံအဖြစ်ဖွင့်လှစ်အသုံးပြုခဲ့တာပဲဖြစ်ပါတယ်ခင်ဗျာ